ཐ་ན་ད་ཁྱོས་ང་འཆད་ཁ་ར་འདི་ནས་གློད་མ་ཐུབ། ང་ཁྱོད་དགའ་གི་མ་ཟིག་གོང་ད་ཁྱོད་མེད་སོང་། ཡིན་འདུག་ཁྱོས་ཡིད་ལ་དྲན་གི། དེ་ན་ང་འདི་ནས་དང་ཤི་སོང་ནི་རེད། ཁྱེད་ད་རུང་བཟོ་འདི་ནས་བརྩེ་དུང་གི་གཏམ་རྒྱུད་འདི་མོ་ཟིག་སྒྲིག་གི། འདི་ནས་ཉོག་གཏམ་བཤད་རྒྱུ་བོ་བྲིས། ང་ད་འདི་ནས་མ་ར་དང་འཆི་རྒྱུ་ཡིན། ང་མ་ཤི་ནོ་སྔོན་ན། ཁྱེད་ང་དགའ་གི་ཟིག་བཤད་ན་ཆོག་ང་ཤི་དགོས་ན་ར་ཁྱེད་ང་མི་གཏོང་ང་། ཕ་ར་བ། འུ་གཉིས་ཀ་མཉམ་གི་འཇིག་རྟེན་གཞན་པ་ཟིག་འགྱོ་རྒྱུ་ཡིན། ཕ་ར་བ། ཡིན་འདུག་ང་འགྲོ་འགྱོ། ཡིན་འདུག་རེམ་རེམ་མ་ལོག་ག་ཚུར་ར་སོང་། ང་ཤི་དགོས་ན་ར་ཁྱེད་ང་མི་གཏོང་ང་། ཕ་ར་བ། སྐུ་ངོ་། དེ།